ওকে তো মজা করে দেখা তো মজা তো রাতে না আর ওটা কথা বলতে বুঝিও না আপনি তো যে গাড়ি বস লাগিয়ে তোমার হ্যাঁ লাগিয়ে কেন বসিয়ে হ্যাঁ ওই বসটা শিবম যাওনি শিবম রাম পয়সা নাই বোন কথা বলে লক্ষ্মী উঠছিব এই লক্ষ্মী বসরে 5 টাকা তোর কত আছে কত মোড়ে 7 টাকা পয়সা পয়সা ছিল না আপনি 7 টাকা অনেক আছে কোটে আউজু 7 টাকা মোড়ে অনেক টাকা হ্যাঁ আপনি আছে রে আপনি কিনে সাত দিকে না কত বড় বড় পয়সা এটা একটা উঠে গিয়ে লক্ষ্মী বস 5 টাকা 5 টাকা হ্যাঁ হ্যাঁ বড় এটা কারা হয়ে গেছে সব ধরে না ওদা এটা কারা কাউকে ধরে দিত কি হইলি হ্যাঁ কি কারা হয়ে গেছে রে রাতে মা দুঃখ কি দুঃখ বাবা হে না বাবা হে বলছি ঠাকুর বস বলো হ্যাঁ এটা ঠাকুরের রাস্তা দে ঠাকুর জুলাম জুলা এটা কারা হইছে কি রে বসা হলে বাবা এরা এটা না একটু চিন্তা কর আজ পুরা পড়ছে যেটা সে দামন যে স্কুল পাখে একটা দোকান আছে না সে মারি গেল দোকান হ্যাঁ এই তো এই ছটাটা কেতে পয়লা যাইও কেতে পয়লা দা এটা পয়লা 950 টাকা 950 এটা আমি কেতে করবে সত্য তো পয়সা নাই দিলা কেতে করবে পয়লে 1350 টাকা দেলে আগে 950 হ্যাঁ আগে আছে ঘর কাটবে তো কোন আমনে এটা রখিরা তো মো কামরে দেব আর কা হেদিকে হ্যাঁ এ ঠিক ও ঘরটা ভাঙি দেলে রাতে কি হইলা কহানি আর যাহা বাকি ছিলা ইরা আনিছে सुना साधु धराई भाड़ा साधु वाला कहते तो आई माने भाई चले ए जा सुन आंजी चोरा लागते देख दिला मते दिला मु का करबी के चोरा लागते मते जा ए रखते दे जा चोरा नहीं जबे ओ मते रखने ना मित्र वो दुख पता नहीं का कहबी रे तो दुख के आले कहला कहि तो के कहला बाहरी पड़ी जी और सड़के नहीं पड़ा तो दौड़ा नहीं मत रात्रि में दुख खबर সপ্তাহে যাত্রী ভাগে আর কি ভাগে যাবে
ସୁନା ସାଧୁ ତକ ଲୁଗା ଯିବ ମୁଁ ନାଇଁ ରେ ମୋ ଲୁଗା ବି ସବୁ ସାରି ଦେଲେ ଚିରି ଫାଡ଼ି ଦେଲେ ଏଇ ବୁଢୀ একটা সাধু আনিଥିଲି যে দুটা বসিছি ଆଉ ସାତଟା ତ ମାଗି ଆଣିଛି ଆରେ ସରୁ ଆଉ କିଆ କହିବି କି ମୁଁ ବଡ ମାଇକିନା ବିଷୟରେ ଦେଖୁନ ମୋ ପୁରା ହାତକୁ ଧରୁଛି ଯେ କାହିଁକି ଏ ଅଟା ପିଠି ବୋଲେ ପଡିଗଲା ମୋର କୋଉଥିପାଇଁ ତ ବଡ ମାଇକି କି ରାନ୍ଧୁଣି କଲି ଯେ ସବୁ ଖାଇଦେଲା ମୋ ଲାଗି ଟିକେ ହେଲେ ଦେଇଦେକା ସେଠି ମୁଁ ଅଟା ପଡିଥିଲା 29 ଦିନ ହେଲାନି 35 ଦିନ ରେ ବଡ ମାଇ पचारि दिलो भल प्रश्न रे राती तो सानाई क्या कला के क्या कला से खाए रांधिले जब भाभी रे ताकू भी दिना रे कलो 6 किलो चिकन आइथिले 6 किलो चिकन हां भर के खाइबा बोली जानलो जा क्या कला कहू जी सानाई रे कला छकेरा कोन किलो किया भाबला केलानी 9 किलो नोना आइथिले 9 किलो 6 किलो जे हेरे 9 किलो ओय मास भाभी रे आइथिले ए काबरे ढाई दला बरे ओदा सबको मु सही ना पाकुटे कहि ना पाकुटे नाचते चिकेना ओके देलो फुटरा पके देला जो अटको खाइले ओ पानी से खाइ दे अब क्या करबे पैसा दे आनी जे पैसा भाता पैसा आइथिले 1000 को क्या हरा तो दिन आगे आइथिले किछि नाही कहया कोई हमार दिला तो कोई का कि कोई बाबा मठ पड़ेबी बोले भर के खाइबे बिल्ली अच्छा और खाइबे हो धरबी नहीं ସେଥିରେ କାରଣ ଅଛି କାରଣ କଣ ଯେ ଅଢେଇ ଟଙ୍କା ପଚେଇଲା କିଆ ଖାଇ ରଖି ଭାବୁଛୁ ଟିକେ ଜାଣିଲ ତ ବୁଝି ପାରିବ ରାତି ଏ ବାବା ଯେ ରହିବି ସୁଖରେ ରହିବି ସୁଖରେ ରହିବି
দাদা মুই দেখলি তোর ଗୋଟେ ପ୍ରକାର ଅଛି ବାବାଜୀ ଯୋଉ କହିଲୁ ନାରୀଟା ଅଛି ତାହେଲେ ତ ତୋର ଜଟାଟା ମାନେ ବଜା ହେଇଟା ନାତେ ମୋର ହେଇ ଅସୁବିଧା ଯୋଗୁଁ ମତେ ଦୁଣ୍ଡା ନାତିରେ ସ୍ଥାନ ହେଇ ମିଳିଲା ଯେ ମୁଣ୍ଡେ ବସିନା ଗଲା ଗୋଟେ ଚପିବି ଭାବୁଛି ଗୋଟେ କାମ କରିବି ବୁଝି ପାଞ୍ଚଟି ରାତି ଯଦି ଯିଏ ଯାହା କହିବୁ ତ ଠିକ ଅଛି ଟିକେ ଜଟାଟା ଅତି ସୁବିଧା କର ମୋର କ୍ଷୀର ଦେଇ ବାଟିବି ଜଟା ହସ ଧରି ପ୍ରେମୀ ମୋଟା ଗୋଟା ଯାହାହେଲେ ଗୋଟେ ଆଶ୍ରମରେ ଦେଇଥା ଆମେ ରହିବି ଟିକେ ଆଶ୍ରୟ ହଁ ଟିକେ ଆଶ୍ରୟ ଟିକେ ଦେଇ ଘର ସୁଜି ଟ୍ରାକ୍ଟର ସେ ବଲଟା ଜଳିଲ ଏ ବଲ ରହିବି ଯେତେ ବସ୍ ଆଇବ ନା ମତେ ଡାକିଦେବୁ ଶୁଇ ଶୁଆ ପଡିବି ଅଖିଆରେ ଅଛି ଅନାହାର ହେଇଯାଇଛି ଟିକେ ଉଠେଇ ଦେବୁ ମହାଦେବ ବିରାଜମାନ କରୁଛି ତାଙ୍କୁ ଜଣେ ବହୁତ ଖରା ସେ ବାଟ ଦେଖେଇଦେବେ ଜୟ ବାବା ଭୁବନେଶ୍ୱର ନାରୀ ନା ଜାଣେ ସେବା ତୁମର କରୁଛେ କର ଜୟ ବାବା ଭୁବନେଶ୍ୱର ପୁରାକୁ ମହର ଭଲରେ ରଖିବୁ ଫେରାଇ ଆଣିବୁ ବୁଲିକି ଦଉଥିବି ଫୁଲ ଚନ୍ଦନ ଜୟ
আমার তো খুঁজলি কেন মানে নাই কাছে যে তোমার সামনে কেনা আছে ও সামনে কি আছে সামনে কেনা আছে খুঁজে নাই বলে পারবো ইয়ে কেন পারে খুঁজে না পারবা নাই তুই যাই একটু পুরা পদরার সে গগন আর বুঝু যাও যে কেনটা ମୋ ବୁଢ଼ାର କୁଆଡେ ହଜି ଯାଇଛି ହଜି ଗଲା ଖୋଜି ଖୋଜି ହାଲିଆ ହେଇଗଲା ମ ଲୋକ ଚୁର କେତେ ମଣିଷ ନେଇଯାଇଥିବା କାଁ କହିଲେ ପାଇବି କୁହ କାଁ କହିଲେ ଯାଇକି ବୋଲ ମହାଦେବ ବିରାଜମାନ କରିବେ ତା ପାଖରେ ଟିକେ ଦୁର୍ଘଟଣା ଜଣା ସେ ତୁମ ତୋର ବାଟରେ ଦେଖେ ହଉ ଜଣେଇଲେ ଜୟ ଜୟ ବାବା ଧବଳେଶ୍ୱର ମୋ ନାରୀ ରାଜାରେ ପୂଜା ତୁମର ଜୟ ଜୟ ବାବା ଧବଳେଶ୍ୱର ବୁଢ଼ାକୁ ମୋର ବନରେ ରଖିବ ଫେରାଇ ଆଣିବ ନୀତି କରୁଥିବି ପୂଜା ତୁମର ମାମୁଁ କହ ମୁଁ ଯାଉଛି କି ପ୍ରସାଦ ଟିକେ ପୂଜେ କାଳେ ମିଳିଯିବେ କେ ଛାଡ଼ି ଗଲେ ହେ ନାଥ ନାଇଁ କରିଣ ଏକ ନାଇଁ କରିଣ ଏକା କେଣେ ଛାଡ଼ି ଗଲେ
କହୁଛି ତାହେଲେ ଶୁଣ। ବୁଢା ମୋର ପାଚିଲାଣି ତା ସାଙ୍ଗକୁ ବୁଢା ବୟସ, ତା ସାଙ୍ଗକୁ ବୁଢା ବୟସ। ବୁଢା ମୋର ପାଚିଲାଣି ତା ସାଙ୍ଗକୁ ବୁଢା ବୟସ, ତା ସାଙ୍ଗକୁ ବୁଢା ବୟସ। ମାମୁଁ ଚାଲିଗଲା ପରେ ହୁଏ ହାଲିଆ। ମାମୁଁ ଛୋଟା ମଜା କରନ୍ତି ଭାରି, ବାଡ଼ିଟିକୁ ହାତରେ ଧରି, ବାଡ଼ିଟିକୁ ହାତରେ ଧରି। ଛୋଟା ମଜା କରନ୍ତି ଭାରି, ବାଡ଼ିଟିକୁ ହାତରେ ଧରି, ବାଡ଼ିଟିକୁ ହାତରେ ଧରି। ମାମୁଁ ଟିକେ ନୁହେଁ ସିଏ ପୁରା ବେଦୁଆ କେବେ ଛାଡ଼ି ଗଲେ। ମାମୁଁ ଆରେ ଏଇ ବେଳ ପୁରାଣ ଆସିଛି ଆସିଛି ତା ସାଙ୍ଗରେ ଆଉ ଜଣେ ଆସିବ ଯେ ଡେଙ୍ଗେ ହେଇନା ବୁଷ୍ଟି ହେଇନା ମାଇକିନା। ନାଇଁ ତା ସାଙ୍ଗରେ ତା ପଛରେ ଆସିଛି ଖୁଜି ଖୁଜି ହଁ ହଁ ମୁଁ ଜାଣି ଯାଇଥିବ ଆଗରେ ଆସିଛି ସବୁବେଳେ ତା ଆଗରେ ଲେଖା ହେଇକିନା ଆଉଛି। ବୁଝିବି ଆଗ ବଡ ମାଇକି ବୁଝେ ପାଗଳ ଏ ପ୍ରୋବ୍ଲେମ ବାଗରେ ବାଗରେ ଆଇଥିଲା ଆମ ଆଇଥିଲା ଆଇଥିଲା ତତେ ଖୋଜିଥିଲି ମୁଁ ତୋଳାର ତୁ ଯାଇଥିଲୁ ଗୋଟେ ଦେଇଥିଲା ହଁ ଏଇ ଶୁଣି ମରି ଯିବି କଳି ଲାଗିଥିବ ତ ନାଇଁ ପାର ସେଥିପାଇଁ ତ ଲୁକି ଲୁକି ଏଠି ଆଇଥିଲି ହଁ ଦେଖି ତ ଜୋକ୍ ନେଇଯିବ ସିଏ ନାଇଁ କୁହ ଦେଖୁଛି ତ ପାଠ ପଢାଇଲୁ ହେଲେ ମୋ ତାକୁ ଦିଆଯାଇଛି ତ ତାକୁ ଦିଆଯାଇଥିଲୁ ତାକୁଡ଼ା ଦେଖୁଛି ନିକିନ କହୁଛି ତାର ଜଣା ତ ମୋର ଏଟା ଗୋଟେ ମୁଇଁ ଭାଗ ଦିଏନି ଆଗରୁ ଯାହା ଥିଲା ତାର ଏବେ ମୋର ଏତେ ଅଧିକାର ତାର ନାହିଁ ଆଇଲୁ ମତେ ଡାକିଦେଲ ମତେ ତ ଘରେ ଶୋଇଥିଲୁ ପେଟ ବଥଉଥିଲୁ ନା ମତେ କି ଡାକି ଦେଇଛି ଆରେ ମୋ ପେଟ କାଟୁଛି ଛୁଆ ହବ ଯେ ଏକଲା ପଳେଇ ତାହେଲେ ମତେ ଭଲ କାମ ମୋର ସୁନ୍ଦର ଅଛି ମତେ ମାନି ମୋର ସୁନ୍ଦର ସୁନ୍ଦରୀ ଚିକଣି ଗାଈ ବଡ ଗାଈ ଇଏ ସୁନ୍ଦରୀ ଇଏ ଘଣ୍ଟ ସବୁରା ବୁଝି ମୁଁ ସୁନ୍ଦରୀ ସୁନ୍ଦର ସୁନ୍ଦର କହିବାନି ହେଲା ମତେ ଦୁନିଆ କୋଟି ସୁନ୍ଦରୀ ଜାଣିଛୁ ମାନେ ଆମର ଶିବାନେ ସମସ୍ତଙ୍କର ମୁଁ ଶିବାନେ କରୁ ଯା ହେଲେ ବି କହିଦଉ ତାର ପବନ ଟିକେ ହଉ ମୋହନ ପରି ସୁନ୍ଦରୀ ଆଇ ନସିବେ ନାରୀ ମୋହନ ପରି ସୁନ୍ଦରୀ सुंदरी तो खेलते हो एक प्रॉब्लम बाकी क्या बताइए क्या चल रहा है प्लेट है कुत्ता बताइए दिया भात खाना तो ऊपर लाएगी
देखो यार पानी पी पी कोई लगे नाई बार तो खाई कोई लगे हम तो और पानी बतानी कहीं ना नारी रहना नारी तो पानी बतानी उठाने भी कहीं पर जी बात करी जाओ सुने जा हेरा स्टार तो अलग मर जाओ आपको ढांगरी बोलबे आपको कहीं नहीं पटनी बांध लेकी আমার দ্বারা যে ফিটিং দিছু জি কি ফিটিং এটা বাবা ফিটিং নাই না রে জানা কই দেব না আমরা পুরি সাড়ে পেঁচি মধুর গাড়ি দিতে বসে কত ওটা তিন দিগো ও সাকারে ছেড়ে দে সাকারে ছেড়ে দে কত শব্দ হইল তোমার কত গেল তার কত হলো গিয়া এক শের মারে কিজি রোমালে সদারে মারে দে হলো পেঁচি আছো যাও সাম্বালা পুরি মধুর গাড়ি কোন যাইতে মধুর গাড়ি কোন যাইতে সোনা কোন পাইলো বুড়া দিয়ে জিগালু কইলো কানা বুড়া দিয়ে আগে কইবনি নাই করবি এটা জানলে কারণটা ঠিক আছে দেব হ্যালো পিবি আছে যাও কামার সোনা সাত সোনা করে হইছে কেনা হো যাবে করে হইছে কেনা সারা সোনা সোনা দিলে নাহি ওনা রাত নাহি ওনা ये मत देना क्या कहला ना क्या कहला जो কোঠু हां अदारे जो बस सफल पहला ना जमोल गछ को বলো ए जा हाइल को देखुरा जी बलता मिला जे मते डाकू जी का कहबे जे मामू मते कहला तू जा से मांगरी गछ को কত বাগিরটা বাগির मारे हमें सब भाबले नहीं मते मांगरी गछ को जा बोले कहला कहला मु जाऊ से देंगे गछ को एडा माई पड़े जरा हले पड़े तू जा दे बगम देना आबू रुसे करबो तो करे जा आवले मो कथा कथा भागुती गला को गो किछि नाही में लाडा ता गछ कर जाई फूलो एरा को मदारी सुना करी जी हेलो पी दियो तो जाओ ना
সেই কথা যে মাকে সুন্দর পোশাক পাইতে করু রে খালি মলি ফুল আর মারি আছে যেমন ঢালিয়া কোথাও রক্ষে চম্পা ফুল হইছে মিঠা রক্ষে চম্পা ফুল হইছে তুই সামনে না থেকে কিছু কহুনি না তুই তারপরে করিয়া যাব ସବୁ କହିବି ଜାଣିଛ କି ସାନ ଭାଇ କିଣା କିଣି ଦେ ସବୁ ଆଣିଦେବ ପୁରା ଛାପ ଅସୁବିଧା ମାତା ଛାଡ଼ିଆ ଧରିଛି ଖାଲି ବସିଲା ପରେ ଏପଟେ ସବୁ ଜାଗା ଆସିବ हां करो के एक नंबर काला लोग पागल होते हमारे उठाने आपको सत्ता कोई ऊपर करे देवा सत्ता कोई ऊपर करे देवा अला कसम चमचा गाद चुआइसा अला सकी बंदी खाइबा तो करी भकारी तार परी बिछा নাই পারা আছে গাও নাই कोई प्रोग्राम दी दोबड़े आले यार किया तो जाओ पूरे सर हटा बोली गली सोपरा राजा होता है कुछ समझ ना पूरा ना आ गया कोई तारा काया तेरे पढ़ने पा पूरा वाला पूरा काया रो तो मेरे सुंदर सुंदर तो वाला प्रोग्राम ला तो जी सुनाओ अरे बोलो संपत्ति मार किछ ना होना आधा टंगा सुनाओ सब पूरा आधा टंगा सुनाओ सब पूरा आ कोई का टमारा नु होई सुंदर चले है उन का थरा परी मोहर परी सुंदर बढ़िया की लागे हला चल कुछ बा चल जा ले भी कोई चल पूरा काल कुछ मत करे थोड़ा दर तो से टाइम पास क्यों करवा जा मास्टर जान प्लीज दे आया हां उड़ा ना मोड़े पड़वा हमने पड़वा हरि बोल हरि बोल आलो नामोड दरा जकाम का नामोड केते दिन पूरे मन बांधियो चुगांड ए माइकरा को गंजारे पड़बु नै भंजा केतेले को नाती केतेले पड़बु नै मैं कितोरा गाउजी केते दिन पूरे मन बांधियो चुगांड की गनी रे पूरे को चुटी गले गोपा केते दिन ये के मंदिरो चुरांडो इगे भोरे को हरि बोल केते
ପଳେଇବି ମୁଇଁ ଯଦି ପଳେଇବି ମତେ ଡାକ୍ତର ପଢାଇବା ଯେ ଗାଡିଲା राज नाही लागलं होतं ते का ऐकते की बोलतो ते लज्जा मला लागे रमरिया आलाय सगळं हो पळायलो खुदाला खूप परम भांडी सायलोर पळत पळायलो आता तो खुशी खुशी आयतो गयो এই লুকাজুর কলো বসছি যে হেডা নংলা কনা গলা পাইলো কি আর কিছু না গলা সস কমলো গলা পিন্দি নাই তো সবু জানি যে কুয়ার যাও যাও সব পুনি পড়াইলো কুয়ার যাও যাও ভাত দুলে তো রাঁধি নাই যা তুই তো যাহা রাঁধলো খাইলো পুনি কুয়ার আইলো কহিলো মইটা মটন রাঁধিଥିଲି যা तो मटन रंधा कहनी मासी मान को सबको कही सारी जी मुई तो नाचे मोर को कहनी जान लो ये किछि नहीं जानला ये सब खाई के तो के गळा गडी धइ जे खाई खाई गिरी बोले एकड़ी आई जे मत डाकी आइबा लागे देखो करे दे निंदा दबरा गडा आन बसी रे जान लो नाती भाग्य भल मैं जुंदा रात की नहीं पहुंची ना ले दुईटा पहुंची जाइतले मत लंडा कला छाड़ी जाय दे बाबा माने ये काई जाओ तो फेहुआ तेरिया नाइ सुनते बाबुआ नब्बे कहीं जाओ जो डाकी आई जने ता माको उठे मान्यडे करे जे कहबी ता कहली हां पढ़ाई जे ओ तोरमा कोन से कहबी ओ तोरमा कोन से कहबी ये मामा को किन मासी कहबो आता ए रो मामा मासी कहबो मोगो मामा ते मासी कहबो पटने को मो जदी सुराती सुहेबे जण को मासी नाही को है बहुत नाही ए मो मासे माइकरा को करे सब माइकरा सब ऊपर सब पांडिया तो एला कोला आमो पटे के हबो हो अरे तोरमा कोन से कहबे आ तो करबे हुरिया बूढ़ा चुट्ट से जानी नहीं माकड़ बूढ़ा ले गछ चढ़ा छाड़बो जान लगे मोटा माइके ना हळली बोले खाउ जाओ के छी नहीं जो आड़े सरगा मुडा मार है ना हो टिके धरे आइबो खाली हां आइबो मोय अब खाइली ना तमडू तो माने भात बाड़ी देले बाड़ी आड़े बटेले मैं भात खाए मामू घर देखे जाबू थाउ थाउ हेरा नाइ कह पांडिया में पछाड़ अछि ए आरे सरगा मुडा माले जाई आरे सरगा मुडा माले जाई हो गई था बाबू फेरिया फेरिया मुती मुता देती काय लुगा पटारा बाबा बाबा मुती मुता सारा करे का ठीक का चार बोली नाही हो मुंडा मारा पता कहलु नाही आड़े सर जमे हल धरबे जदी भात नाही पुरानी टिके नाही के धरबो जे काम मोसा का हो धरे भात नाही नै देते ए बरजाते माइकिना माने भात जुड़े नाही हल भात नाही के तुराई नाही आजकल दिन वर्षा हो वर्षा हुए तो पट्टा पर आ फेरिया जान लो
ହଁ ଆଉ ଧରା କଥା ମତେ ନାହିଁ କମ ଛାଲି ନା ବାବା ସବେ କହିବେ ବାବା ମାଇ ଝିଅ କିଣା ବାବା ତତେ ହଳ ଲାଗୁ ହଳ ଧରବି ହତ ନାହିଁ କି ଦିଅ ନାହିଁ ବର୍ଷା ହୁଏ ଟପଟା ପড়ে নাই ଆଇ ଚৌଆ বুড়া দরিয়া ଆହୁରି ହଳ ଧରି ଯାଏ ନାଇଁ ଧରିପାରୁ ଟୋଟାଲି ନାଇଁ ତମ ଆମୁଝି ପା ନାକି ରଖି ରହୁଛୁ ତମ ଆମୁଝି ପା ନାକି ରଖି ରହୁଛୁ ଏତେ ରହିବେ ମୋର ମୋର ଅଛି କ୍ୱାଲିଟି ମୋର ଅଛି ନା ଜାଣିଲ ଓଟା ଆଗ ମୁଇ ନାଇଁ ଥିବାରୁ ତମ ଆମୁଝିକୁ ଏ ଆଣି ରଖିବି କହୁଛି ରହିଏ ଭାଇ ରହିତା ମତେ କରିଲା ବରାରି ମୋ ମାମୁଁ ଝିଅକୁ ରଖେ କି ମାଉସୀ ଝିଅକୁ ରଖେ ତୋତ ପିନ୍ଧା ଓଡ଼ା କେତେବେଳେ ଅଭାବ ନାହିଁ କରିବୁ ଆଉ ଯଦି ପାରୁଛୁ ଏସବୁ ମହଲ ପଡୁଛି କିଣି ଜାଣିଲୁ ନାତି ହଁ ଆ କଥା ଯୋଉ ଲୁଗାପଟା କଥା ସବୁ ମାମୁଁ ଝିଅକୁ ହେଲେ ଭାଗ ବଣ୍ଟା ହେବ ବୋଲି ଏଟା ଇର୍ଷା ମାଇକିନା ହିଂସା କର ତିନିଟା ହେଲା ଆଉ ଗୋଟେ ଗାଡ଼ି କିଣା କିଣା ହବ କେଜାଣି ଆଉ ଜୁଡ଼ା ଜୁଡ଼ା ଲୁଗା କିଣି ଦେବି ଜାଣିଲ ଜୁଡ଼ା ଜୁଡ଼ା ଲୁଗା କିଣି କୋଉ ଆଣି ଆଣିବନି ଭତ୍ତା ପଇସାକୁ ମିଶେଇବି ଆଉ ଜୁଡ଼ା ଜୁଡ଼ା ଲୁଗା କିଣି ଦେବି ମହଲ ପଡୁ ଭରିଆ ଲଗା ଲଗା କଣ କର ଅଛି ଆର ଲଗା କଣ ଯାଉଛ କିଏ କରୁଛ ଲଡ଼କିରେ ଧରିଛି ବିଲ ପାড়ে লাগিল মতে বি নাই লো কথা নাই তুই দিল দেখো ঘোড়া গাড়ি ভিতরে কিনা নাই দেখি পারে আইব মো পাক বলি জানলু সান মাইক্রা ধরে ধরি আনলি মারি আইলা ধরি যা মেরিয়া মত কইদলা নে তাকলি পচা দেবি নিয়া নিকে মোর পাহাড়কে ହଁ হ্যাঁ ହଁ ଧରା ନିଆଡ଼ା ନାଇଁ ନା ବାଟ ନାଇଁ ନା ପହିଲା ମେରିଆ ମେରିଆ କହୁଥିଲା ତାକୁ ଏଲି ପଚାରିବି ଆଲୋ ମେରିଆ ମେରିଆ ପଢବୁ ନାଇଁ ସେଠି ନାଇଁ ହଁ ପୁଡ଼ି ଜଳି ପୁଡ଼ି ଯା ସବୁ ଅସ୍ତ୍ର ଶସ୍ତ୍ର ପୁଡ଼ି ଯିବ ଆଲୋ ମେରିଆ ମେରିଆ ପଢବୁ ନାଇଁ ଆଲୋ କାନ୍ଦି ଦେବି ମେରିଆ ଉଡ଼ିଗଲା ଆମ ନାଇଁ ରଖିଲେ ପଢେଇ ମୋତେ ସାହାଯ୍ୟ ଯାଉ ତାଉ କାଠ କରି ନାହିଁ ନାଇଁ ଖରାପ ନାହିଁ ବୁଝିବେ କେହି 270 କରିବେ ନାହିଁ ଏ ଅବସ୍ଥା ମୋ ଭଳିଆ ହେବେ ମତେ ମହିନା ଦେବୁ କି ଟିକେ ଚାଲ ଗୋଟେ ତାକୁ ଭଲ ଭଲ କହିବ ବୋଲେ